بسم سلاسي بسم أب وولد ومنفس قدوس أحد أملاك كمين أريد زفترت معرف إسران حموشتن أبراهام كاب كيترا زولدوم أبراهام دما مليسو كيترا زسما سبيتي أعتوى نساكا نزيمرانن يوكشانن ميدانن ميديانن يشباكن شوأحن ولدتلو يكشان دمان شابان ديدانن ولده ديكي ديدان كا أشريم لوتشم لؤامين إيوم ديكي ميديان دما إفيرن هانوكن أبيداءن إلداءن يوم إذي أتهم كلهم ديكي كيترا إيوم أبراهام دما كل زلو نيسحق هابو نتهم ولد أنستي وسنو نأبراهام جنا أبراهام هيابات هيبو جنا بهيوتو كلو كودو يسحق نشنخ معرب عبيلو ناب مدري مبراق سددوم أبراهام زنبرو زمن عامتات هيوت كا إزيو 175 عامت أبراهام دما صبق إرجنا أريجو هدمت أجيبو تنفاسو وزات موتون ناب هزبوكا تأكبه دكو يسحقن إسماعيل دما أبتا أب جرات إفرون ودي صوحر هيتاوي أب منصر ممري زلا بعتي ماكبيلا كبروا أبتا أبراهام كاب دكيهت تشايت أجرات أبراهام سبيتون ساران أبات قبرو كون دما دحر موت أبراهام نود يسحق أملاخ بارخو يسحق كا أب هير حالايروي يقمت نبره ولدو إسماعيل ودي أبراهام أجر تاجب صويت جزء سارة نأبراهام زولدتلو إزيو سمات دك إسماعيل ببسموم أب وولدهم إزيو بخور ودي إسماعيل نوايوت دما كيدارن أدبيو إلن بسامن ميشمعن دومان ماسان حدارن تيمان يطور نافش كيدما كا إزي أتوم دكي إسماعيل يوم إزي دما إيو سموم ببعدوم ببسفروم 12 مسافنتي ننهزبوم عامتات هيوت إسماعيل دما 237 عمت كونه تنفاسو وزت موته ناب هزبوكا تأكبه كاب حاولا كسع إتا أب منصر جبس زلو شور بتان أصور إتأتو سفيروم نبرو أب منصر كلهم حواتو سفرة ولدو يسحق ود أبراهام دما أزيو أبراهام نيسحق ولده يسحق دما نربكا قال بيتئيل إتي سورياوي بعل بادان أرام حبتي لابان إتي سورياوي نسويتو كأتوا كلو ودي 4 عمت كوينو نبره يسحق دما سويتو ربكا مخان نبرتمو مئنتاء نجزاوير لمنه እግዚአብሔር ከ ተለመኖ ሰበይቱ ርብቃ ድማ ጠነሰት እቶም ቆልዑ ከ ኣብ ማህፀና ይደፋፍኡ ነበሩ ሽዑ ንሳ ከምዚ ካብ ኮነ ደኣ ንምንታይ ይነብር ኣለኹ በለት ንእግዚአብሔር ክትሓትት ድማ ከደት እግዚአብሔር ከ በላ ኣብ ማህፀንኪ ክልተ ህዝቢ ኣለው ካብ ከርስኺ እውን ክልተ ህዝቢ ክፈላለዩ እዮም እቲ ሓደ ህዝቢ ካብቲ ካልኣይ ህዝቢ ክብርትዕ እዩ እቲ ዓብይ ነቲ ንእሽቶ ክግዛእ እዩ ክትወልድ ኣዋርሕ ምስ በፅሐ ድማ እንሆ ኣብ ማህፀና ማንታ ነበሩ እቲ ቅድም ዝወፀ ቀይሕ ኩለንትናኡ ከዓ ፀጉሪ ማቅ ዝመስል ነበረ ስሙ ከዓ ኤሳው ኣውፅኣሉ ድሕሪዚ ድማ ሓወፀ ኢዱ ከዓ ኩርኩረ ኤሳው ሒዛ ነበረት ስሙ ድማ ያዕቆብ ተባሃለ ንሳ ክትወልዶም ከላ ከዓ ይስሐቅ ወዲ 60 ዓመት ኮይኑ ነበረ እቶም ቆልዑ ድማ ዓበዩ
ኤሳው ሃድን ዝፈልጥ ሰብኣይ መሮር ኮነ። ያዕቆብ ከዓ ኣብ ድንኳን ዝነብር ህዱእ ሰብኣይ ኮነ። ይስሐቅ ስጋ ሃድን መቂርዎ ነበረ እሞ ንኤሳው ይፈቱ ነበረ። ርብቃ ግና ንያዕቆብ ትፈቱ ነበረት። ያዕቆብ ፀብሒ ክሰርሕ ከሎ ኤሳው ደኺሙ ካብ መሮር ኣተወ። ሽዑ ኤሳው ንያዕቆብ ደኺመ እየ እሞ በትኻ ካብዚ ቀይሕ ፀብሒ ኣብልዓኒ በሎ። ስለዚ ስሙ ኤዶም ተብህለ። ያዕቆብ ከዓ ሎሚ ብኹርናኻ ሽጠለይ በሎ። ኤሳው ድማ እንሆ ኣነ ክመውት ኢለ ኣለኹ፣ እዛ ብኹርናኻ ንምንታይ እያ በሎ። ያዕቆብ ከዓ ሎሚ ምሓለለይ በለ እሞ መሓለሉ። ብኹርናኡ እውን ንያዕቆብ ሸጠሉ። ያዕቆብ ድማ ንኤሳው እንጌራን ፀብሒ ብርስንን ገይሩ ሃቦ። ንሱ ድማ በሊዑን ሰትዩን ተንስአ ከደውን። ኤሳው ንብክርናኡ ከምዚ ገይሩ ነዓቓ። ምዕራፍ 26 ይስሐቅን ኣቤሜሌክን። ብጀካ እቲ ቀዳማይን ብዘመን ኣብርሃም ዝኾነ ጥሜት ኣብታ ሃገር ካልእ ጥሜት ድማ ኮነ። ይስሐቅ ከዓ ናብ ኣቤሜሌክ ንጉስ ፍልስጤማውያን ናብ ጌራር ከደ። እግዚኣብሔር ድማ ተርኣዮ ባሎ እውን ናብ ግብፂ ኣይትውረድ፣ ኣብታ ኣነ ዝብለካ ምድሪ ደኣ ተቐመጥ። እዛ ኩላ ሃገር ንኣኻን ንዝርአኻን ክህበካ እየ እሞ ኣብዛ ምድሪ እዚኣ ስደተኛ ኮንካ ተቐመጥ። ኣነ ከዓ ምሳኻ ክኸውንን ክባርኸካን እየ። እቲ ነቦኻ ኣብርሃም ዝመሓል ኩሉ መሓላ ድማ ከቕሞ እየ። ኣብርሃም ቃለይ ስለ ዝሰምዐ እቲ ሓልዎ ኢለ ዝኣዘዝክዎ ትእዛዛተይን ስርዓታተይን ሕጋጋተይን ድማ ስለ ዝሓለወ ንዘርእኻ ከም ከዋኽብቲ ሰማይ ከብዝሖ እየ። እዛ ኩላ ሃገር እውን ንዘርእኻ ክህቦ እየ። ህዝብታት ኩላ ምድሪ ድማ ብዘርእኻ ክባረኹ እዮም። ይስሐቅ ከዓ ኣብ ጌራር ተቐመጠ። ሰብ እታ ቦታ ድማ ብዛዕባ ሰበይቱ ሓተትዎ። ንሳ ሓፍተይ እያ በለ። ትርኢታ ጽቡቕ ነበረ እሞ ደቂ እዛ ቦታ እዚኣ ብዛዕባ ርብቃ ከይትቐትሉኒ ኢሉ ሰበይተይ እያ ምባል ፈርሐ። ኮነ ከዓ ሓያሎ ወርሓት ኣብኡ ምስ ተቐመጠ ኣቤሜሌክ ንጉስ ፍልስጤማውያን ብመስኮት ክጥምት ከሎ እንሆ ድማ ይስሐቅ ምስ ሰበይቱ ርብቃ ክስሕቕ ረኣዮ። ኣቤሜሌክ ከዓ ንይስሐቅ ፀዊዑ እንሆ ርግፅ ሰበይትኻ እያ፣ ከመይ ደኣ ንሳ ሓፍተይ እያ ዝበልካኒ በሎ። ይስሐቅ ከዓ ብዛዕባ ከይመውት ኢለ በሎ። ኣቤሜሌክ ድማ እዚ ዝገበርካና እንታይ እዩ? ሓደ ካብ ህዝቢ ምስ ሰበይትኻ ክድቅስ ቀሪቡ ነይሩ እዩ እሞ በደል ምምፃእኻልና ነርካ በለ። ኣቤሜሌክ ከዓ ንኩሉ ህዝቢ ነዚ ሰብኣይ እዚ ወይ ንሰበይቱ ዝተንከየ ሞት ክመውት እዩ ኢሉ ኣዘዘ። ይስሐቅ ድማ ኣብታ ምድሪ እቲኣ ዘርአ። በታ ዓመት እቲኣ ከዓ 100 ካዕበት ረኸበ። እግዚኣብሔር ድማ ባረኾ። እቲ ሰብኣይ እቲ ከዓ ዓበየ። ኣዝዩ ክሳዕ ዝዓዝዝ ድማ እናወሰኸ ኸደ። ጥሪት ኣባጊዕን ጥሪት ሓሓን ብዙሓት ግዝኣትን ነበርዎ። ፍልስጤማውያንን ድማ ቀንኡ። ሽዑ ፍልስጤማውያን ነቲ ግዙኣት ኣቦኡ ብዘመን ኣቦኡ ኣብርሃም ዝኹዓትዎ ኩሉ ዒላታት ደበይዎ፣ ሓመድ ከዓ መልእዎ። ኣቤሜሌክ ድማ ንይስሐቅ ካባና ኣዚኻ ሓይልካ ኢኻ እሞ ካባና ኪድ በሎ። ይስሐቅ ከዓ ካብኡ ከይዱ ኣብ በለሰ ጌራር ሰፈረ። ኣብኡ ከዓ ተቐመጠ። ነቲ ብዘመን ኣቦኡ ኣብርሃም ዝኹዓትዎ ዒላታት ማይ ድማ ፍልስጤማውያን ድሕሪ ሞት ኣብርሃም ዝደበይዎ ይስሐቅ መሊሱ ኳዓቶ። ስሙ ድማ በቲ ኣቦኡ ዘውፅኣሉ ስም ሰመዮ። ግዙኣት ይስሐቅ ድማ ኣብቲ ለሰ ኳዓቱ። ኣብኡ ከዓ ፈልፋሊ ዒላ ማይ ረኸቡ። ጓሶት ጌራር ከዓ ምስ ጓሶት ይስሐቅ እዚ ማይና
ኢሎም ተባኣሱ ምስኡ ስለ እተባኣሱ ድማ ስም እቲ ዔላ ኤስሐቅ ኣውፅእሉ ካልእ ዔላ ከዓ ኳዓቱ ብዛዕባኡ እውን ተባኣሱ እሞ ስሙ ሲጥና ኣውፅእሉ ካብኡ ድማ ገዓዘ ካልእ ዔላ እውን ኳዓተ ብዛዕባኡ ግና ኣይተባኣሱን ሕጂስ እግዚኣብሔር ኣርሂቡልና እዩ እሞ ኣብዚ ሃገር ክንፋረድ ኢና ኢሉ ከዓ ስሙ ራሕቦት ኣውፅኣሉ ካብኡ ከዓ ንብኤር ሸባዕ ደየበ በታ ለይቲ እቲኣ ድማ እግዚኣብሔር ተረኣዮ ኣነ ኣምላኽ ኣቦኻ ኣብርሃም እየ ኣነ ምሳኻ እየ እሞ ኣይትፍራሕ ምእንቲ ኣብርሃም ባርያይ ኢለ ድማ ክባርኸካ ንዘርኻ እውን ከብዝሖ እየ በሎ ኣብኡ መሰዊኢ ሰሪሑ ከዓ ብስም እግዚኣብሔር ተማህለለ ኣብኡ እውን ድንኳኑ ተኸለ ጉዙኣት ይስሐቅ ድማ ኣብኡ ዔላ ኳዓቱ ኣበምልክ ድማ ምስ ኣሕዛት ፈታዊኡን ፊኮል ሓለቓ ሰራዊቱን ካብ ጌራር ናብኡ ከደ ይስሐቅ ከዓ ጸሊእኩምንስ ካባኹም ከዓ ሰጎኩምኒ ንምንታይ ደኣ መጻኹምኒ በሎም ንሳቶም ድማ በሉ እግዚኣብሔር ምሳኻ ከም ዘሎ ኣርጊጽና ርኢና ኢና እሞ ከምቲ ንሕና ዘይተንኰልናካ ጽቡቕ ጥራይ ከም ዝገበርናካ ብሰላም ድማ ኣፋኑናካ ንስኻ ድማ ንኣና ክፉእ ከይትገብረና ንሕናን ንስኻን ንሓኒ ሕድሕድና ንመሓሓል ምሳኻ ከዓ ኪዳን ንእቶ በልና ሕጂ ንስኻ ናይ እግዚኣብሔር ብሩኽ ኢኻ ንሱ ከዓ ምሳሕ ገበረሎ እሞ በልዑን ሰተዩን ንጽብሒቱ ንግሆ ተንሲኦም ድማ ነንሕድሕዶም ተመሓሓሉ ይስሐቅ ከዓ ኣፋኖም ካብኦም ድማ ብሰላም ከዱ ኮነ ከዓ በታ መዓልቲ እቲኣ ግዙኣት ይስሐቅ መጺኦም ብዛዕባ እቲ ዝኹዓትዎ ዔላ ማይ ረኪብናሉ ኢሎም ነገርዎ ንሱ ድማ ንኡ ሽብዓ ኢሉ ኣውፅኣሉ ስለዚ ስም እታ ከተማ ክሳዕ ሎሚ ብኤር ሸባዕ እዩ ኤሳው ወዲ 40 ዓመት ምስ ኮነ ድማ ንይሁዲት ጓል ብኤር ሄታዊ ንበስማት ጓል ኤሎን ሄታውን ኣንስቲ ኣእተወ እዚኣተን ከዓ ንይስሐቅን ንርብቃን ጓሂ ልቢ ኮነኦም ስለ ቃላቱ ናይ ቃላቱ በዓል ቤት እግዚአብሔር አምላኽና ዝኸበረን ዝተመስገነን ይሁን። ዝወደቐ ዝነጠበ ቃላት ቀለም በአፈ ትጉሃን ቅዱሳን ይተአረመልህ። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር አሜን።